ମାନେ କପଡ଼ା କାଚୁଛି। ମୋ ମା ରୁଇଥିଲା ବିତାଳୁ ଗଛ, ବିତାଳୁ ଆମର ଫଳି ଗଲା ନା, ଆମ ପୁଆଳ ଭାଡ଼ିକୁ ହିଁ ପୁରା ଟୋଟାଲ ମାଡ଼ି ଯାଇଛି। ତ ଆଜି ମୁଁ ଆସିଛି ମୋ ଟିଚିଂ ପାଇଁ। ଆଜି ଏଇଠି ବୋଧେ କାଲିକି ଆମର ଅଗଷ୍ଟ 15, ତ ଆଜି 2 ଦିନ ଛୁଟି ଅଛି, ତ କାଲି 2 ଦିନ ବୋଧେ ଶୋଇବି, ଧୁରକୁଟା ଶୋଇବି। ଶୁଭ ସକାଳ ସାଙ୍ଗମାନେ, ମୁଁ ମହେଶ୍ୱର। ତ ମୋର ଆଉ ଗୋଟେ ଭ୍ଲଗ୍‌କୁ ଆପଣଙ୍କୁ ସ୍ୱାଗତ। ଆଶା କରିବି ସମସ୍ତେ ଭଲରେ ଥିବେ, ମୁଁ ବି ଭଲରେ ଅଛି। ଆମ ଆଡ଼େ ବହୁତ ବର୍ଷା ହଉଥିଲା, ଆଜି ଯାଇକି ଖରା କାଟୁଛି। ବହୁତ ଦିନ ପରେ ଆଜି ସୂର୍ଯ୍ୟକୁ ଦେଖିବାକୁ ମିଳୁଛି। ମାନେ କପଡ଼ା କାଚୁଛି। ଦେଖ ମା, ଦେଖେ। ହଁ ବାବା, ନାଇଁ ଦେଖି। ଦେଖ ଟିକେ ଦେଖେ। ମୋ ମା ଲାଜ କରୁଛି। ଲାଜ କରୁଛି ତ ମା। ଦେଖ ଟିକେ ଦେଖେ। ଆସେ, କିଛି କହିଦେ ଆଏ। ତୋ ଓପିନିଅନ କିରା ଭିଡିଓ ବନେଇଲେ? କହ। ବୁଆ ବନେଇଲେ। କହ, କହ। ଦେଖ ଆଡ଼େ। ସାଡ଼େ ଦେବି, ମତେ ଏଠି କାମ ନାଇଁ ହୋ। ମୋ ମା ଲାଜ କରୁଛି ତ, ସେ କ୍ୟାମେରା କେବେ ନାଇଁ ଦେଖି ତ ସାଙ୍ଗମାନେ, ମୋ ମା ଲାଜ କରୁଛି କ୍ୟାମେରା ଦେଖବା ଲାଗି। ଫାଇନାଲି ସାଙ୍ଗମାନେ, ମୁଁ ବାହାରି ଗଲି ଏବଂ ମୋ ମା ତ ବହୁତ ଲାଜ କରୁଥିଲା। ସେ କେବେ ବି କ୍ୟାମେରା ଆଗଆଡ଼େ ଆସି ନାହିଁ କି ସେ ଭ୍ଲଗ୍ କ'ଣ ଜାଣେ ନାହିଁ, ତ ବହୁତ ଲାଜ କରୁଥିଲା। ମୋତେ ପରେ କହୁଥିଲା, "ତୁ କ୍ୟାମେରା ଫ୍ୟାମେରା ବନ୍ଦ କର," କହୁଥିଲା। ପିଲାମାନେ, ହଁ କୁହ। ତମେ କିରା କିରା, କିଏ କିଏ ଖାଇଲ? ଜଣେ ଜଣେ କୁହ ହେଲା। ତମେ ଝିଅ କିରା ଖାଇଲ? ମୁଇଁ ଭାତ ଆଉ ଟମାଟର ଚଟକା। ତମେ ବାବୁ, ତମେ? ଭାତ ଆଉ ଆଳୁ ଭଜା। ଆଉ ତମେ ଯେ ଲୁଚୁଛ ମୋ ପଛଆଡ଼େ? ମୁଇଁ? ହଁ। ଏଇ ମୁଇଁ ଖାଇଲି ଫୁଲକୋବି ଆଉ ଭାତ। ଆଉ ତମେ ତା ତରାକୁ କୁହ ତମେ, ହଁ। ଭାତ ଆଉ ଛତି। ଆଉ ତମେ ଛତି? କୋଉଠୁ ଛତି ପାଇଲ? ଆମେ, ମୁଇଁ ନାଇଁ। ଓହୋ, କି ଛତି ନା ଜାଣିଛ? କୋଉ ଛତି? ଓହୋ। ଆଉ ତମେ ବାବୁ? ଭାତ ଆଉ ଆଳୁ ଭଜା। ଆଳୁ ଭଜା ନାଇଁ କି? ହେଲେ ଠିକ ଅଛି। ଆଉ କିଏ ନାଇଁ? ଆଉ କିଏ ଖାଇକି କି ନା ଆସିଛ କି ନାଇଁ? ଭାତ ଆଉ ଛତି। ଓହୋ। ହେଲେ ଟୁନା ରହିଲା, ଟୁନା। ଛତି ଖାଇଲ ତ? ଆଉ ସବେ ଭଲ ଅଛ ତ? ହଁ। କିନି ମସ୍ତ କି ପୁରା ଟିକେ ଟିକେ? ମସ୍ତ। ହଉ, ଠିକ ଅଛି। ସେମାନେ ଲାଜରେ ଦେଖ ଭାଗି ଦଉଛନ୍। ତ ଆଜି ମୁଁ ଆସିଛି ମୋ ଟିଚିଂ ପାଇଁ। ଆଜି ଏଇଠି ବୋଧେ କାଲିକି ଆମର ଅଗଷ୍ଟ 15, ତ ଆଜି 2 ଦିନ ଛୁଟି ଅଛି, ତ କାଲି 2 ଦିନ ବୋଧେ ଶୋଇବି, ଧୁରକୁଟା ଶୋଇବି। ଆଉ ସାଙ୍ଗ ବି ଶୋଇବ ଏକା ସାଙ୍ଗେ। ଆଉ ବୁଲି ଯିବୁ, ମାଛ ମାରି ହେବ ନାଇଁ ହୋ। ତ ଆମେ ମାନେ ମାଛ ମାରି ଯିବା ଲାଗି ପ୍ଲାନ୍ ଅଛି, ତ କ'ଣ ହଉଛି ଦେଖିବା। ଯୋଉ ଛୁଟି ଅଛି 2 ଦିନ, ତ କ'ଣ କରିବା, ଟିକେ ମଜା ମଜଲିସ୍ ନହେଲେ ବି ଲାଇଫରେ ଚଳିବନି। ତ ଯିବି। ମୋ ମା ସେ କ'ଣ ନା ଆଜି ଆମ ପଢା ରୁଆ ଚାଲିଛି, ତ ଦୁଇ ଜଣ ନା ତିନି ଜଣ ରହୁଛୁ। ଏବେ ବି ଲୋକମାନେ କେହି କାହାର ବାହାରୁ ନାହାନ୍ତି। କ'ଣ ପାଇଁ ନା ସମସ୍ତେ ସମସ୍ତଙ୍କର ଏବେ କ'ଣ ପଢା ରୁଆ ଚାଲିଛି, ତ ସମସ୍ତେ ସମସ୍ତଙ୍କ ଜମିରେ ଏବେ ଧାନ ରୁଉଛନ୍ତି, ତ କେହି ବାହାରୁ ନାହାନ୍ତି ବଦଳା। ତ ମୋ ମା ବଦଳା ଯାଇକି ଆସୁଛି, ଯୋଉ ବଦଳା ମାନେ ଆଜି ମୋର ରୁଇଦେବେ, ପୁଣି କାଲି ତାଙ୍କର ବାହାରି ଦେବେ, ସେଇଭଳି ଚାଲିଛି। ତ ଏବେ ମୁଁ ଯିବି। ଦେଖିପାରୁଥିବେ ସାଙ୍ଗମାନେ, ମୁଁ ଆସିଛି ଆଜି ଆମ କିଆର ଆଡ଼େ ବୁଲି ଏବଂ ମୋ ମା ପଳା ରୁଉଥିଲା। ଆପଣଙ୍କୁ ତ ଦେଖେଇଲି ଭିଡ଼ିଓଟା, ସେ ମୋତେ ହୁଡ଼ୁଥିଲା କାଇଁ ଭିଡ଼ିଓ କରୁଥିଲି ବୋଲି।